རྟེན་གསུམ་ན་ལམ་མེ་བ། མགོན་པོ་མཆོག་ཉིད་ཁྱེད་ལ་ཕྱག་འཚལ་ལོ། མགོན་པོ་པ་ཐམས་ཅད་བཞིན་དུ་སྐུ་ཉིད་དྲང་ཉིད་ཀྱིས། མཆོད་དུ་པ་ནི་རྣམ་ཀུན་ཏུ། མཆོག་ཏུ་དད་པས་ཕྱག་འཚལ་ལོ། མགོན་པོ་ཐུགས་རྗེ་ཆེ་ལྡན་པས། ཐམས་ཅད་མཁྱེན་པའི་སྟོན་པ། བསོད་ནམས་ཡོན་ཏན་རྒྱ་མཚོ་བཞིན། དེ་བཞིན་གཤེགས་ལ་ཕྱག་འཚལ་ལོ། རྟག་པར་འདོད་ཆགས་བྲལ་བའི་རྒྱུ། དགེ་བ་ངན་སོང་ལས་སྒྲོལ་ཞིང་། གཅིག་ཏུ་དོན་དམ་མཆོག་གྱུར་པ། ཞིང་གྱུར་གཞོལ་ལ་ཕྱག་འཚལ། འགྲོ་རྣམས་སྒྲོལ་བའི་ལམ་ལ་སྟོན། བསླབ་པ་གང་ལ་རབ་ཏུ་གནས། ཞིང་གི་དམ་པ་ཡོན་ཏན་ལྡན། དགེ་འདུན་ལ་ཡང་ཕྱག་འཚལ། སངས་རྒྱས་ཚོགས་ལ་ཕྱག་འཚལ་ལོ། སྐྱོབ་པ་མཆོག་ལ་ཕྱག་འཚལ་ལོ། དགེ་འདུན་ཆེ་ལ་ཕྱག་འཚལ་ལོ། གསུང་ལ་རྟག་ཏུ་གུས་ཕྱག་འཚལ། ཕྱག་འཚལ། اللهم صل على سيدنا محمد وعلى آل محمد كما صليت على إبراهيم وعلى آل إبراهيم إنك حميد مجيد. اللهم بارك على محمد وعلى آل محمد كما باركت على إبراهيم وعلى آل إبراهيم إنك حميد مجيد. رب اجعلني مقيم الصلاة ومن ذريتي ربنا وتقبل دعاء. ربنا اغفر لي ولوالدي وللمؤمنين يوم يقوم الحساب. ربنا آتنا في الدنيا حسنة وفي गुरुर्ब्रह्मा गुरुर्विष्णु गुरुर्देवो महेश्वरः। गुरु साक्षात् परं ब्रह्म तस्मै श्री गुरुवे नमः। अखण्डमण्डलाकारं व्याप्तं येन चराचरं तत्पदं दर्शितं येन तस्मै श्री गुरुवे नमः। अज्ञानतिमिरान्धस्य ज्ञानाञ्जनशलाकया चक्षुरुन्मीलितं येन तस्मै श्री गुरुवे नमः। ॐ वर्णानां अर्थसङ्घानां रसानां छन्दसामपि मङ्गलानां च कर्तारौ वन्दे वाणी विनायकौ। ॐ गजाननं भूतगणातिसेवितं कपित्थजम्बूफलचारुभक्षणम् उमासुतं शोकविनाशकारकं नमामि विघ्नेश्वरपादपङ्कजम्। أعوذ بالله من الشيطان الرجيم. بسم الله الرحمن الرحيم. الحمد لله رب العالمين. الرحمن الرحيم. مالك يوم الدين. إياك نعبد وإياك نستعين. اهدنا الصراط المستقيم. اهدنا الصراط المستقيم. اهدنا الصراط المستقيم. صراط الذين أنعمت عليهم غير المغضوب عليهم ولا الضالين. بسم الله الرحمن الرحيم. قل هو الله. ང་ཞའི་སྐལ་ལས་བར་དོ་ངོན་ཆུག་ཅེས་པོ་ནི་ཉེ་རང་ངི་ང་ཞའ་བཀའ་ཡོད། ཏེ་ཕིའ་ཐུགས་རྗེ་ཆེ་མང་པོ་ཞུ་ཡོད། དེ་རིང་ངི་འི་ཉི་མ་བདེ་མོའི་ཕིའ། ཡང་ཏེ་ནེ་ཡང་འི་ཀ་ང་ཞ་འཛོམས་ཏེ་ཡོད་ཁན་ཚང་མ་ལ་ཉེ་རང་ངི་དེ་རིང་ངི་འི་སྐབས་བཟང་པོ་སལ་ལ་མཛད། ནམ་ང་ཞ་ཚང་མས་ཉེ་རང་ངི་མཚན་ཁུར་ཏེ་ང་ཞའི་སྨོན་ལམ་ཞིག་ཉེ་རང་ངི་མདུན་ལ་ཕུལ་ཅེས་ཨིན། ང་ཞ་ཚང་མའི་ཕྱོགས་ནེ་ཨིན་ན་ཞུ་བ་ཨིན། འི་སྨོན་ལམ་པོ་སལ་ན་མཛད། ཐུགས་རྗེ་ཆེ་མང་པོ་ཞུ་ཡོད། འཇིག་རྟེན་ནི་ཡང་མཐོན་པོའི་སང་མཐོན་པོ་ན་ས་ང་ཞའི་ལ་དྭགས་ཡང་ལ་དྭགས་སི་ན་ཡང་ཚང་མའི་སང་གཙང་མ་ཡང་མཐོན་པོ་ན་ས་འི་ཤཱནྟི་སྟུ་པའི་ན་སའི་ཀ་ནེ་ང་ཞའི་འཇིག་རྟེན་གང་པོའི་མི་རིགས་ཚང་མ་ཡིད་དུ་བྱོན་ནང་། ཏེ་ནེ་ཡང་སྐལ་ལས་བར་དོའི་ནང་ཡོད་ཁན་གུན། ཡང་ཏེ་ནེ་ཡང་ཁག་ཆེ་ཅོས་ཏེ་ཀ་ཟུག་གི་ལག་ས་རེ་ཤི་ཡ་ནང་ཡུཀ་རེན་ནི་ནང་དམག་འཐབ་སི་དུ་ལེན་ཡོད། ཏེ་བོའི་ཕིའ་ཚང་མའི་སང་ཁག་ཅན་ཅོས་ཏེ་ཉེ་རང་ང་ཞུ་བ་ཕུལ་ལད། ང་ཞའི་ཨིན་ན་ཞུ་བ་ཨིན་དཀོན་མཆོག་མཁྱེན། ཀ་ཟུག་གི་ཝོལཌ་ལི་ཌརས་ཞུ་ན་ཡ་ནེ་ཊོའི་ནང་ཙམ་ཞིག་གི་ཁག་ནན་ཁན་ཡོད་དོ། ཡུ་ཨེན་ནི་ནང་ཙམ་ཞིག་གི་དཔོན་པོ་ཆེན་མོ་གུན་བཞུགས་ཏེ་ཡོད་དོ། ཚང་མས་བརྩོན་འགྲུས་མཛད་དེན་ཨིན་ནོག། ཨིན་ནའང་འི་དམག་འཐབ་པོ་ད་བུད་ཀ་ནེ་ཞག་37ཅིག་ཁོང་ལ་བཅད་མ་ཉན། འི་འཇོམས་ཤུགས་མ་ཉན། ཅི་ཏེ་བོའི་ནང་དོན་ཡོད་ང་ཞ་ཧ་གོ་བ་མེད་དག། ཨིན་ནའང་ཉེ་རང་ནི་ཅི་ཚང་མ་མཁྱེན་ཁན་ནི་དཀོན་མཆོག་བཞུགས་ཏེ་ཨིན། ཏེ་བོའི་ཕིའ་ང་ཞ་འི་ཀ་དེ་རིང་ང་ཞའི་སྙིང་ནེ་སེམས་ནེ་ཉེ་རང་ང་ཨིན་ན་ཞུ་བ་ཕུལ་ལད། ང་ཞའི་ཝོལཌ་ལི་ཌརས་གུན་ལ་ཀ་ཟུག་གི་ཡུཀ་རེན་གུན་ནི་ནང་ང་ཙམ་ཞིག་གི་མི་གུན་ནི་ཀ་སྐལ་ལས་བར་དོ་ནང་ཤི་ཆད་ཆ་ཅེས་གུན་འགྲུལ་ལེན་ཡོད། ཏེ་གུན་མེད་ཁན་ཅོ་ཅེས་སི་ཁོང་ལ་ཉེ་རང་ཤེས་རབ་སལ་ལ་མཛད། ཚང་མའི་སང་ཁག་ཅན་བཅོས་ཏེ་ང་ཞེ་ཡང་ཡུཀ་རེན་ནི་ནང་ནེ་ཀ་ཟུག་གི་དག་ས་ཚུགས་པ་མ་མི་གྲངས་ཆེན་མོ་ཞིག་འཁྱམས་ཏེ་ཆ་དགོས་ཏེ་ཡོད་དེ་ནོག། ཁོ་རང་ངི་ཡུལ་ལི་ནང་ང་ཙམ་ཞིག་མི་གྲངས་ཆེན་མོ་ཞིག་རང་ངི་ན་ས་ངུན་ཕངས་ཏེ་ཡང་བོམ་ནང་མི་ཟའིལ་ནང་ཡང་དུ་བག་ངུན་ནི་ཀ་ནེ་སྐྱོབས་ཏེ་རང་རང་དལ་དོལ་ཚང་མ་ཆ་དགོས་ཏེ་ནོག། ཏེ་མི་རེ་རེ་ཕི་ཡ་ང་ཞེ་ཞུ་བ་ཕུལ་ལད། ཙམ་ཞིག་གི་སྐལ་ལས་བར་དོ་ནང་འཇིགས་སྣང་ནང་སུའི་རང་ངི་གཅེས་པ་ངུན་ཏེ་ན་ཁོང་རང་ངི་མིག་གི་མདུན་ལ་གྲོངས་ཏེ་ཀ་ཟུག་སྡུག་བསྔལ་འདི་ཡོད་འགྲོ་དཀོན་མཆོག་མཁྱེན། ང་ཞེ་ཁོང་རེ་རེ་ཕི་ཡ་ཞུ་བ། སེ་སེ་ཇ་ག་ཏེ་ནེ་ལ་དྭགས་ཞི་བའི་མཆོད་རྟེན་ནི་ཀ་ལེ་ལ་དྭགས་སེ་ཙམ་ཞིག་ང་ཏང་ཆོས་ལུགས་ལ་བརྟེན་ཁན་ནི་ང་ཏང་མི་རིགས་ཤོད། ཏེ་གུན་ནི་སྐུ་ཚབ་མཛད་དེ་ཆོས་ཚོགས་ཚང་མ་དེ་རིང་འི་ན་ས་ཁྱད་པར་ཅན་ནི་ཀ་འཛོམས་ཏེ་ང་ཏང་ལ་དྭགས་སི་མི་མང་སེ་འཛམ་གླིང་ངི་ཁག་ཅིག་གི་ནང་ཀ་ཟུག་རྒྱལ་ཁབ་གཉིས་སི་བར་ལ་དམག་འཁྲུག་ཅིག་ཆེན་ཡོད། ཏེ་བས་ཅས་ཏེ་ཏེ་ཡུལ་ཁེ་ཡུལ་དམག་སེ་ན་འདྲེས་ཏེ་ཡོད་ཁན་ནི་ཡུལ་ཁག་གཉིས་ཀ་མན་པ་ལ་འཛམ་གླིང་གང་པོའི་ཕི་ཡ་ཙམ་ཞིག་འཇིགས་སྣང་ཅན་ཅིག་ཆེན་ཡོད། ཏེ་བས་ཀ་ཏེ་ནེ་ང་ཏང་ལ་དྭགས་སི་མི་མང་སུ་ནེ་ཆོས་ཚོགས་ཀུན་སྐྱོད་དེ་འི་ཀ་དེ་རིང་ང་ཏང་སྨོན་ལམ་དང་འདུ་བ་མཛད་དེ་ཏེ་ནེ་ཙམ་ཐུབ་མགྱོགས་པ་ཏེ་ནེ་དམག་འཁྲུག་པོ་ཉམས་ཤེས་སི་ཕི་ཡ་ང་ཏང་ཚང་མ་དེ་རིང་འི་ཀ་སྨོན་ལམ་བཏབ་པ་མཛད་དེ་ནོག། ཉམ་པོ་ཉམ་པོ་ཏེ་ནེ་ང་ཏང་ལ་དྭགས་སི་མི་མང་སེ་ཚབ་བཅོས་ཏེ་ང་ཏང་ཚང་མས་དེ་རིང་འི་ཀ་རེ་ཏེ་ནེ་འཛམ་གླིང་གི་ནང་ཙམ་ཞིག་ང་ཏང་ཡུལ་ཁག་སོ་སོའི་ཏེ་ནེ་ང་ཏང་གཙོ་གུན་ཡོད། ཁོང་ངི་མདུན་ལ་ང་ཏང་ཞུ་ལོན་ཅིག་ཙོགས་ཤིག་ང་ཏང་ཐོད་ཅིག་ཅོས་སེ་ང་ཏང་བརྩོན་འགྲུས་ཤིག་ཨིན་ནོག། ཚང་མའི་སང་སྔུན་ལ་ད་ངས་དགེ་སངས་རྒྱས་སེ་ན་སྐུ་མདུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཟེར་ཞུ་ཨིན། ཉེ་རང་སྐུལ་མ་མཛད་དེ་ཏེ་ནེ་དེ་རིང་ང་ཏང་ཞི་བའི་མཆོད་རྟེན་ནི་ཀ་ལ་དྭགས་སི་ང་ཏང་ཙམ་ཞིག་ཆོས་ཚོགས་སི་གཙོ་བོ་ཚང་མ་ཡོད། འི་ཀ་འཛོམས་མ་མཛད་དེ་དེ་རིང་ང་ཏང་འི་སྨོན་ལམ་དང་ཏེ་ནེ་འཛམ་གླིང་གང་པོའི་མི་མང་སེ་ཕི་ཡ་ང་ཏང་འི་ཕྱོགས་ནེ་ཞུ་ལོན་ཅིག་ང་ཏང་སྤེལ་ཅེས་སེ་ཏེ་ནེ་ང་ཏང་འི་ཀ་ཅི་ཡ་གྲ་སྒྲིག་མཛད་སྐུལ་མ་མཛད། ཏེ་ཕི་ཡ་ཉེ་རང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། དངོས་པོ་ཏེ་ནེ་ར་ཤི་ཡ་ནང་ཡུཀ་རེན་ནི་བར་ལ་དམག་འཁྲུག་སོང་སྟེ་ཉི་མ་37་སོང་སྟེ་ནོག། ང་ཏང་ལྡན་བཅུག་པ་ན་ཕར་ལ་ཧར་ཨེ་གི་ཁུན་ཧར་ཨེ་གི་ཇན་ང་ཏང་པི་ཡ་ར་ཨིན་ཨ་ཟིཟ་ཨིན། ལི་ཧ་ཟ་ཁོང་ངི་ཨམ་ནི་ཡད་དི་མིང་ན་ཁོང་ངི་སུ་ཀུན་ནི་མིང་ན་ཁོང་ངི་ཕྲ་ཕྲུ་གུ་ནི་མིང་ན་ཨ་ཕིཡད་ན་ས་ལ་མ་ཏི་མིང་ན་ང་ཏང་གང་མེ་དུ་ཨ་ཨིན། བ་ཇ་ནབ་མུ་ཧྟ་རམ་སངས་རྒྱས་སི་ན་ཧ་མེ་ཤ་ཁོའི་ཕེག་པི་ཏ་ཨ་རུབ་བ་པི་ཟ་རུ་རད་མེད། ག་ཇ་གི་ཀ་མུ་ཤ་ཀི་ལ་ཅིག་པ་རེ་ཤན་ཅིག་ཆོས་ལུགས་ཤིག་གི་ཀ་ཆ་ཅིག་སབ་སེ་པེ་ཧ་ལེ་བིང་སེ་དུ་ཨའི་མིང་ན་ཧ་དས་བར་དར་རི་མིང་ན་བིང་ཨིན་ཡོད། བ་ང་ཏི་ཏ་རབ་སེ་ཁོའི་ཕེག་པོ་ང་ཨིན་དང་དུས་ཚོགས་ག་རེ་ཁེ་རུན་བ་པི་ཏའུ་ཕིག་ཤེས་དེ་བ་སེ་ཚེ་རིང་མོ་སོང་ཞིག་ཟེར་རེ་དུ་ཨ་ཨིན། བ་ང་ཏང་གང་མེ་ཏ་རབ་སེ་དུ་ཨ་ཨིན་ཀི་བ་ཀི་ཡུལ་ལུན་ཙོགས་ལ་བ་ཀི་མུ་ལུག་གུན་ཡང་ནུག་མ་མ་ལི་གུན་ཡང་ནུག་ཟུལ་མོ་ཏ་ཇ་ཝུዝ་ན་ན་ཨིན་ས་ཕི་ཆེད་ན་ཁོང་གང་མ་ཨམ་ནུ་སུ་ཀུན་ནི་ཀ་དུག་སེ། ང་ཏི་འདི་ལ་དྭགས་སི་ཡང་ནུག་གང་ང་ཏང་མུ་སུལ་མཱན་ཨིན་གེ་རི་མུ་སུལ་མཱན་ཨིན་ག་ཙུག་ཆོས་ཤིག་གི་ཧ་ལ་ཅིག་གི་ང་ཏང་ངི་ཆོས་ལ་བརྟེན་ཡོད་ཏ་མམ་གང་མ་ཨམ་ནུ་ཨ་མན་ན་ཨ་ཕིཡད་ན་ས་ལ་མ་ཏི་ན་བ་འདི་ཀོ་རོ་ནའི་བ་ལ་ཨི་ཤི་ཏང་ནུ་ཨམ་ནུ་ཨ་མན་སོང་སེ་མ་ད་རི་སི་ཕྲུན་ལ་ད་རེ་ང་ཏང་གང་མ་ཁོ་ཤི་ན་དགའ་མོ་ཡོད་ཀི་མ་ད་རི་ཟུན་བེ་སེ་སྣ་ནི་ཙོགས་ལ་ཟིན་ད་གི་བ་ཡོད་པི་ཨིན་དང་ང་ཏང་ཆོས་ལུགས་གང་མ་ཡ་ན་ཙོགས་ལ་པྱ་ར་ནེམ་པོ་ཟིན་ད་གི་བ་ཡོད་པི་ཏའུ་ཕིག་ཏོང་། وآخر دعوانا أن الحمد لله رب العالمين. ཡན་ཏང་གང་མ་ཤུཀ་རི་ཡ། ཁུ་སུ་སན།